ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། ཞག་མ་བཞིའི་ལ་དྭགས་སི་དགའ་སྟོན་22པ་ལེ་ནང་ང་དེ་རིང་ནེ་ཕར་ལ་འགོ་འཛུགས་སོང་སྟེ་ནོག། འི་དགའ་སྟོན་ནི་སྐབས་དཀར་རྩེ་ཀླུ་ཡངས་སི་སྡེ་སོ་སོའི་ཁྲོམ་སྐོར་ཞིག་ལེ་དཀར་ཟུ་ནེ་རྒྱལ་རབས་སི་སྤོ་ལོ་ཐང་ཚུགས་པ་ཁྱོངས་ཏེ་ནོག། ཡང་ལེ་སྤོ་ལོ་ཐང་ངི་ཀ་ལ་དྭགས་སི་དགའ་སྟོན་ནི་འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་སྐྱབས་རྗེ་འབྲུག་པ་ཐུགས་སྲས་རིན་པོ་ཆེ་སྐུ་མགྲོན་གཙོའི་ཚུལ་ལ་བཞུགས་ཏེ་ཡོད་པིན། ཡང་གཞན་སྐུ་མགྲོན་གུན་ནི་ཁྲོ་བ་རང་སྐྱོང་ཚོགས་པ་ལེ་སྡེ་དཔོན་བཀྲ་ཤིས་རྒྱལ་མཚན། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ། འཛིན་སྐྱོང་ལྷན་རྒྱས། ཀ་མི་ཤི་ནར་སེ་ཀྲེ་ཊ་རི་པདྨ་ཨང་མོ། སྐོར་གཡེང་ལས་ཁུངས་སི་དྲུང་ཡིག་ཀ་ཅོ་མེ་བུབ་ཨ་ལི་ཁཱན་དང་གཞན་སྐུ་མགྲོན་གྲགས་ཅན་མང་པོ་བཞུགས་ཏེ་འདུག་པིན། འི་ལ་དྭགས་ཕེས་ཊི་ཝལ་བོ་ད་ལོ་ནེ་ཕར་ལ་ཏེ་ནེ་དུས་རྒྱུན་ལོ་གང་པོའི་ནང་ང་ཡོང་ཅེས་ཅན་ནི་ལོ་ངོ་ནི་ནང་ང་ཏེ་ནེ་ཨིན་ན་ཞག་ཁོ་རང་ང་ང་ཏང་ཀེ་ལེན་ཌར་རི་ནང་ཁུག་ག་ཕིགས་ཅོས་ཏེ་ང་ཏང་ཨིན་ན་ཞག་གུན་ན་རྩེ་ཅེས་སི་ང་ཏང་གོ་ཐག་བཅད་ཚང་མས་ནེ་ན་མཛད་དེ་ཨིན། འོ་ཡོང་ཅེས་ཅན་ནི་ཞག་གུན་ནི་ནང་ང་ཏེ་ནེ་ཨིན་ན་ད་རིག་གི་ཨོག་ཊོ་བར་རི་ཚེས་13ནེ་ཕར་ལ་ང་ཏང་རྩིས་ཡ་མཛད་ཅེས་ཨིན་ནོག། ལ་དྭགས་ཕེས་ཊི་ཝལ་རྩི་ཅེས་སི་རྒྱུ་མཚན་བོ་ཁེ་ཏེ་ན་ཏེ་ནེ་བདེན་པ་རང་ཏེ་ནེ་ང་ཏང་སྐོར་གཡེང་པའང་ཏེ་ནེ་ང་ཏང་སྐྱར་ཏེ་ང་ཏང་ལ་དྭགས་ལ་སྐྱོད་ཅེས། ཏེ་ནེ་ང་ཏི་ལ་དྭགས་སི་ཡུལ་གུན་ཏ་ཁོང་ང་ཏང་སྐྱོད་དེ་ང་ཏང་གཟིགས་ས་ནོག། ང་ཏང་ར་ཤེས་གཟིགས་གུན་ན་ང་ཏང་ག་ཟུག་གི་ཁོང་ན་ལྟ་ནེ་མཛད་མཁན་གུན་ནང་ངེ་ནང་བོར་ཏེ་ཏེ་ནེ་དེ་རིང་ང་ཏང་འི་གྲ་སྒྲིག་གུན་མཛད་དེ་ནོག། གྲ་སྒྲིག་མཛད་ཅེས་ལ་ངེ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ནང་ཌི་པཱརཊ་མེནཊ་ཨོཕ་ཊུ་རི་ཛམ་ནང་ཡང་ཨིན་ན་ཁག་ཁུར་དཔོན་པོ་ལྷན་རྒྱས་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཡང་དམིགས་བསལ་དུ་ལ་དྭགས་སི་ལེབ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་སབ་གཙོས་པའི་དཔོན་པོ་ལྷན་རྒྱས་དང་སྙིང་ཐག་པ་ནེ་ཐུགས་རྗེ་ཆེ། རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོ་ཟ་ཨ་མད་ཁཱན་དང་ལ་དྭགས་དར་རས་ཕེས་ཊི་ཝལ་ལི་མཇུག་བསྡུའི་མཛད་སྒོའི་ནང་ང་ཐུགས་ས་མཛད་ཏོག། ཡང་ཁོང་དང་མཉམ་པོ་འཛིན་སྐྱོང་གུན་དང་གཞན་དཔོན་པོ་མང་པོ་ཞིག་བཞུགས་ཏེ་ཡོད་པིན། འི་དུས་ཁོང་ངིས་ཤེས་རིག་སློབ་སྡེ་ཀར་གིལ་དང་སྐོར་གཡེང་ལས་ཁུངས་གཉིས་ཀས་འི་དགའ་སྟོན་པོ་དུས་ཉུང་ངུན་ཞིག་གི་ནང་ང་རྒྱས་པ་མཉམ་པོ་གྲ་སྒྲིག་གི་མཛད་ཅེས་པོ་སྟོད་ད་མཛད་དེ་ཞིག་རྟིང་མ་ལོའི་ནང་ང་དར་རས་སི་དགའ་སྟོན་པོ་ཇུན་ཡ་མན་ན་ཇུ་ལའི་ཟླའི་ནང་ང་གྲ་སྒྲིག་གི་མཛད་ཅེས་ཨིན་ཁན་ནི་སྐོར་ལ་ཤད་ད་མཛད། आइंदा हम कोशिश करेंगे कि इसको बड़े पैमाने पे करें, क्योंकि मुझे ये लग रहा है यहाँ से कि हर कोई लोग, कॉमन लोग भी इसके साथ जुड़े हुए हैं। लोगों में एक जोश है, लोगों में एक जज्बा है। तो हमें ये एहसास हो रहा है कि ये इवेंट जो है, जितना बड़े पैमाने पे हम करेंगे, तो ये एक कामयाब इवेंट होगा। लेकिन जैसे कि मैंने पहले भी ग्राउंड में कहा कि ये जो इवेंट हम आज ऑर्गेनाइज कर रहे हैं, सॉरी, द्रास फेस्टिवल, ये थोड़ा लेट हुआ है। हमारी कोशिश ये रहेगी कि हम इसको थोड़ा सा टूरिस्ट सीजन में ले जाएं। ལ་དྭགས་སྐའུཊ་རེ་ཇི་མེནཊ་ཊི་ཕྱོགས་ནེ་ཅའི་ནིས་ལེང་གུའེཇ་རི་ཕྲེ་ཤར་རི་ཕི་ཡ་ཨིན་སི་ཊྲག་ཊར་ཞིག་ཨེ་འགྲོ་གི་ཟླ་ནི་ཀ་ཟླ་6གི་ཕི་ཡ་ནན་ཅེས་ཨིན་ཞུ་རུག། ཅའི་ནིས་ལེང་གུའེཇ་ཡང་ན་རྒྱ་མིའི་སྐད་དི་ནང་ང་ལག་ཁྱེར་ཡོད་ཁན་རེ་ལྟོས་པ་གུན་ནིས་རང་རང་ངི་སྙན་ཞུ་གུན་ལ་དྭགས་སྐའུཊ་རེ་ཇི་མེན་ཊལ་སེན་ཊར་ལ་ཨོག་ཊོ་བར་རི་ཚེས་25ཚུགས་པ་སླེབས་བཅུག་དགོས་ཞུ་རུག། གནམ་ལྷའི་སྐོར། དེ་རིང་གླེ་དང་གླེ་ཉེ་འཁོར་རི་གནས་ས་གུན་ནི་ནང་ང་གནམ་འཁོར་ལུས་ཤེས་དང་མཉམ་པོ་ཁ་མང་ཉུང་བབས་ཏེ་ནོག། ཨིན་ནའང་གནམ་ལྷའི་ལས་ཁུངས་སི་ཚོད་ཅོས་ཁན་ནང་བཞིན་ཨོག་ཊོ་བར་རི་ཚེས་17ཚུགས་པ་གནམ་ཐངས་ཏེ་ལུས་ཤེས་ཨིན་ནོག། ཡང་ཨོག་ཊོ་བར་རི་ཚེས་18ནེ་19འི་མཚན་ནི་རིང་གུན་ལ་ཆར་པ་ཁ་ཆར་པ་མང་ཉུང་བབས་ཤེས་སི་ཚོད་ཅོས་ཏེ་ནོག། ཏེ་ན་ཞག་གུན་ལ་གླེ་སི་རི་ན་གར་གླེ་མ་ན་ལི་ཁར་དུང་ལ་དང་ཅང་ལེ་རྒྱ་ལམ་གུན་སྐབས་ཐོག་སི་ཟླ་ནི་ཀ་འགག་སྲིད་ཅེས་ཨིན་ནོག་ཞུ་རུག། ཨིན་ན་དང་མཉམ་པོ་ཉིན་གུང་ངི་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།